ହାଇ ମୋର୍ ସାଙ୍ଗମନ, ତମକେ ସ୍ୱାଗତ କଲି ମୋର୍ ଏଇ ନୂଆ ବ୍ଲଗ୍ ଭିଡ଼ିଓ ଥି। ତ ଦେଖତେ ରହ ବାସ୍, ମୁଇଁ ଏବେ ପଲା ପକେଇ ଗଲିନି, ଧାନ ପଲା। ତ ଧାନ ପଲା ତୁମକୁ ଦେଖେଇବି। ତ ଏନ୍ତି ମୋର୍ ସାଙ୍ଗେ ସିଧା ଯୋଡ଼ିକି ରୁହ। ତ ସାଙ୍ଗମନ, ମୁଇଁ ଗଲିନି, ଦେଖ ବାସ୍। ଦେଖ ବାସ୍, ତ ମୁଇଁ ପଲା ପକେଇବା କେଟି ଗଲି, ତ ପକେଇବି ପଲା। ତ ସିଧା ସଳଖ ପାଖରେ ଦେଖେଇବି ତମକେ, ଏବେ ଦେଖ। ହଁ, ଆରି ମୋର୍ ଭାଇମନ, ଟିକେ ମୋକେ ସପୋର୍ଟ କରା। ତ ମୁଇଁ ଏବେ ଦେଖ ବାସ୍ ଘାସ ଚାତଲିନି। ଦେଖତେ ରହ ବାସ୍, ତ ଏବେ ଆମେ ପଲା ପକେଇ ଯାଉଛୁ, ଯେନ୍ଟା କି ଧାନ ପଲା। ତ ତୁମେ ଦେଖତେ ରହେବ, ସେଟା ଆମର ଯେନ୍ ଛେଡ଼େ ପାଲା ତାର୍ ନା ବସବା କଥା, ଏଟା ଆମେ ବନେଇବୁ, ମାନେ ଧାନ୍ ନା ଖାଏ ବସିକି ଛେଡ଼େ। ତ ଏଇଟା ଯେ ଆମେ ଏବେ ଗାଡ଼ବୁ ପାଲା ତାର୍ ନେବେ। ତ ଏବେ ଗାଡ଼ବି ଦବାସ୍। ତ ଦେଖତେ ରହେଲା ସେ ପଲା ପକେଇଲୁ ଆମେ, ଧାନ୍ ପଲା ପକେଇଲୁ। ତ ଏବେ ଉପରେ ଆମେ ଯେନ୍ଟା କି ଗୋବର ଖତ୍, ଉପରେ ଆମେ ଏବେ ଗୋବର ଖତ୍ ଡାକବୁ। ତ ଏଇଠି ମୁଁ ଦେଖେଇବି ତମକୁ ଗୋବର ଖତ୍ ଡାକବାଟା। ଏବେ ତ ଆମେ ପାଲା କରାବାଟା ସରିଲା, ଦେଖ, ଏବେ ଗୋବର ଖତ୍ ଡାକବୁ ଆମେ। ହାଏ ମୋର ସାଙ୍ଗମନ, ତ ଆଜି ମାନେ କେତେ ଦିନ, 6 ଦିନ ହେଲା। ତ 6 ଦିନ ହେଲା ପରେ ମୁଇଁ ଏବେ ପାଲା ପକେଇଲା ଆଡ଼େ ଦେଖି ଯିବି। ତ ସେ ମାନେ ପାଲା ବାଢ଼ଲା ବେ, ମାନେ କେଡ଼େକ ଡେଙ୍ଗ୍ ହେଲା ବେ, ତ ଦେଖେଇବି ତମକେ। ତ ଗଲିନି, ଏବେ ପାଲା ପକେଇଲା ଦେଖି ଯିବି ମୋର ସାଙ୍ଗମନ, ଗଲିନି ଦେଖବା। ତ କେଡ଼େକ ଡେଙ୍ଗ୍ ହେଲା ପାଲା ଦେଖେଇବି ତମକେ ସିଧା ସଳଖ ଭାବରେ। ଏଇ। ତ ସାଙ୍ଗମନ ଦେଖବା, ମୁଇଁ କେଟି ଗଲି ପାଲା ଦେଖେ, ଦେଖେଇବି ତମକେ। ତ ଦେଖବାସ୍, ପଲା କେଡ଼େକ ଡେଙ୍ଗ୍ ହେଲା ବି ତମକୁ ଦେଖେଇବି। ଦେଖଲାସ୍ ମୋର୍ ସାଙ୍ଗମନ, ଦେଖଲାସ୍ ମାନେ ଆଇ ଦିନ ପକେଇଲା ପଲା ଏତ୍କି ଡେଙ୍ଗ୍ ହେଲା ବେ ପାଲା। ତ ଏତ୍କି ଦିନ ମାନେ ମୋର୍ ବ୍ଲଗ୍ ମାନେ ବନ୍ଦ କଲି। ତ ଏନ୍ତି ଦୟାକରି ମୋର୍ ବ୍ଲଗ୍ ଭିଡ଼ିଓ କେନ୍ତି ସପୋର୍ଟ କରିଥିରା ସବୁଦିନ, ମାନେ ଏନ୍ତି କାଇ ଗୋଟେ ହେଲେ ଏନ୍ତି ଭିଡ଼ିଓ ମାନେ ବନେଇଥିରେ ବି। ତ ତମେ ଦେଖିଲେ ଏକା ବନା ପାର ଲାଗ୍ସି। ତ ପ୍ଲିଜ୍ ତ ଆଗକେ ବି ଏନ୍ତି ମୋର୍ ଭିଡ଼ିଓକେ ସପୋର୍ଟ କରା, ସେୟାର କରା ଏକା ନା ପାସରା। ତ ଏନ୍ତି ଭିଡ଼ିଓ ମାନେ ବନେଇଥିରେ ବି। ଧନ୍ୟବାଦ।